በኩም ሓይሳም ወሓይሳት ዔፍየት በርናምጃትና ወፍንቱይ በርናምጅ ዝሕረት። በርናምጅኩም በርናምጅ ዝሕረት፣ ዮም ገሌ ምን ሙመስሊን ፊልም ቴራብ እንዴ ጸበጥና ትመጽአኩም ለህሌና። ከእብ ሙመስለት ሙና ሙሰ እግል ነአንብቱ። ግሩም ሙና፣ ክብረት ለብኪ ሙመስለት እንቲ፣ ከለጠባይዕ ለእግሉ ተህየብኪ እበ ለዐለ እግልኪ ክብረት ቱ ለትሸቅዩ ዐልኪ፣ መ ፍንቱይ ጅሁድ ለወዴኪ ሀለ፣ ንዕመ ሄኒ መሰልክወ ትብሊ? ወላሂ ክልኢቱ ቱ፣ ለፍገሪት ናይ ክልኢቱ ተ ንዕመ እግል በል ቀድር እግልሚ፣ ሐቲ ሽቅል ሸቄ ዲብ ህሌካ ለልትሀየበካ ጠባይዕ፣ ናያ ጠቢዐት መባልስ፣ ጠሪቀት ልባስ ልግባእ፣ ተፍኪር ናዩ፣ ክመ ለህሌ ለካራክተር እግል ትንስኡ ሰበት ሀለ እግልካ፣ ተጃርብ ነፍዐካ ዲብ እሊ ሽውያ ሰዴካ በህለት ቱ። ወእሊ ተጃርብ እሊ ብካ ምን ገብእ ሄኒ፣ እግላ ትትሀየበካ ጠቢዐት ኮይን ወዴካ ክም ለብሳ አው እግለ ክም መስል ሄኒ ሰዴካ። ፈንዕመ አዜ ጠሪቀት ናይ መባልስ ናያ ልግባእ፣ ልባሰ ልግባእ፣ ተፍኪረ ልግባእ፣ እበ ቀደም አዜ ለዐለ እግልካ ተጃርብ እቡ እግል ትምሰለ ጀርብ በህለት ቱ። ፈንዕመ ናይ ክልኢቱ ፍገሪታ እግል በል ቀድር አነ። ወላሂ አነ በቅድረቼ ሸቀይኮ እብል፣ ላኪን እግል ሙጅተማዕ ለልትሐደግ ሰኣል ቱ እሊ። ግሩም፣ እብ ፌሩዝ ለተሐበከት ክያነት ቪድዮ እንዴ አመንክያ ስልብያት ርኤኪ፣ አመንክያ ትቀጸብኪ ገል፣ ከእተ ዋቅዕ እግል መልህየትኪ ክእነ ወሳደፈየ ክምስል ወወዴኪ? ወላሂ አናመ ሽውያ ትምትመነ ዐለት ዲበ መሰልሰለት እግልሚ፣ መስንየት አማን ዲብ እንታ ወሻሞም ዲብ ተአምር ወብዞሕ እስትሽሃድ ደፍዕ እግሎም ዐለት፣ ዲብ እኪቶም ወዲብ ሰኔቶም ምስሎም በጥር ለዐለት፣ ክሱሰን ሄኒ ሽዑር ናይ ሳምያ ለተአምር መስንየት ናይ አማን እንዴ ህሌት፣ ክእነ ለትመስል ከያነት ዲብ ምግብ ተአተ ዲብ ህሌት፣ ጸገዕ ናይ ሳምያ እግል ትጽበጥ አነ ብዞሕ ሸክስየን አነ ኢትከበትኮሀን አማን ተሐይስ። ዲብ አነ አማን ሐያቼ ምን ገብእ እግለ ኢወዴኮን አነ። እግልሚ ሻሞም ተአምር እሎም አንፋር እሎም፣ ሻም አማን ክም ተ ሄኒ ተአምር እብሊታት ለበደ ሻም ኢኮኒ። ፈሽዑረ ለትፍህም እግላ መስንየታ ምስለ ዲብ እንታ እግል ተትቃርቦም ዝያድ ወሸቄት። አነ ክም እሙነ በህለቱ ዝያድ ወሸቄኮ እግሎም። ወምን ልትቀደር ከማን እላ ለማጸት ለዐለት ፈብረከት ሐሰት ተ እንዴ ቤልኮ ዲብ ሕድ እግል ልብለሶም ወፈቴኮ አነ በንየቼ። በላኪን ዲብ ቴራብ ንዕመ ለወዴታ ኢትከበትኮ አነ እንታይስ። ግሩም ዐሊ፣ እንታመ ሐዲስ ሙመስል እንታኒ፣ ክብረት ለብከ ሙመስል እንተ። ምነ ቀደም አዜ ለሸቅየ ዐልከ ተምሲል፣ ፊልም ቴራብ እብ ከፎ ሸርሐ አው ነፍስከ እት ፊልም ቴራብ ከፎ ወቀየምከ? ዐሊ ከፎ ሸቀ ትብል? በርዱ ማ መስለከ ተምሲል፣ ያኒ፣ ከመ ነፍስከ እንዴ ኢገብእ፣ እንዴ ተህየበከ ሀለ ጠቢዐት ከፎ ትመስለ። ከማን እግለ ትምሰል ህዬኒ ጅሁድ ብዙሕ ሀለ። እግልሚ ሙሉ ሙሉ ትትቀየር ሀለ እግልከ ላዝም ወለ ትምሰል ሀለ እግልከ። እግለ ኢመሰልከ ምን ገብእ ለከ ትመጽእ ህሌት። ዳይሬክተር ህዬኒ እግለ ትምሰል ምን በዲሩ እንዴ ለሀይበከ ለጠቢዐት ኖሱ ነስአ ዲብከ ለሀይበከ ሀለ። ወእንተ እግል ትምሰላ ጅሁድ ወዴ። ወበርዱ አነ መሰልኮሀ እብል፣ ላኪን ዝያደት ዲብ ሙጅተማዕ ነሐድጉ። ክም መስኒ አማን እንዴ ገአከ፣ ጀላብ መስኒከ ሰሚር ስጅን አቴከ። እት ዋቅዕ ክምሰሉ ወሳደፌከ እግል ኦሮት ምን መልህያምከ ክምሰሉ ምን ሳድፎም ክምሰሉ ምስዳር ወነስአከ? አይወ፣ መስኒቱ አነ ቀላል ኢኮኒኒ። ላዝም እግል መስኒከ መልህይ አማንከ እግል ትሕልፍ ላዝም ቱ። ሐዲስ ሙመስል እንተ። ርሕከ ዲብ ተምሲል ከፎ ረከብካሀ? መውህበትከ እብ ካምል አክተሸፍክወ ትብል? ወተምሲል ሄነ እግል ትዋስሉ በርናምጅ ብከ? አይወ፣ ክመ ለትበይ ተምሲል እምብል እት ህሌነ፣ አወል ምነ ለህሌከ ወተ ነፈር ብዕድ ለናዩ ከፎ ተአማጽአነ በህልከ ለልትሀየበከ ሽቁል ቱ በህለት ቱ። አነ ላኪን አነ ክም እድሪስ ለሰሚር ለተሀየበተኒ፣ እበ ዳይሬክተር ለተሀየበተኒ ሸቄኮ እግል ኢበል እቀድር። ክም ጀዲድ እብ ግበእቼ፣ ናይ ሰልፍ እብ ግበእቼ ሸቄኮ እግል ኢበል እቀድር። ለተሀየብካሁ ዶር ኖስከ ሐሬካሁ ቱ መ እበ ዳይሬክተር ለትፈረደ ዲብከ ዶር ቱ ለዐለ፣ አው እለ አወሰኮ አነ ገሌ ልትብሉም ሀለ? አልሙሂም ለተሀየቤነ ኩሉ ሕነ እብ ሰልፍነ ሰበት ዐለ፣ እብ ኖስነ ብዙሕ ለእንወስኩ ዐለ እግል ኢበለኪ ኢቀድርኒ። ኩሉ ዳይሬክተር ቱ ለሀይበነ ወእብ ናይ ዳይሬክተር ቱ እንገይስ ለዐልነ። ኖሱ እብ ፍንቲት አዜ ምነ እብ ሰልፍነ ለእንሰውሩ ለዐልነ፣ ሐርቴነ እብ አክር እንሰውሩ ለዐልነ፣ ሽዋያ ዲቡ እንሓጥር እንደ እንሰኔ ለገበይ እንደ ነአምሩ ቱ ለጊስነ። ሰሚር፣ መሀነድ ናይ ዐድናቱ ለልብሉከ ብዝሓም ቶም። እሰው ቱ ዝያደ ለረይሐከ፣ መሀነድ ዲብከ ሰበት ሰመዉ፣ መ እግልከ ዲብ መሀነድ ሰበት ሰመውከ? ናይ ሴምዐት ትግረይት ወለፍልም ልታብዕ ለዐለው አወል ሹክረን እግል ኢበሎም ሐዜ። አዳም ለእሉ ታብዕ እት ሀለ እብ ለትፈናታቱ ለሸርሐከ። ገሌሁ መራ ቱ ለፈቴከ፣ ገሌሁ ሄኒ ሽዋያ ቱ ለፈቴከ፣ ገሌሁ ሄ ለለአቤካመ ሀለ። ለእኑ ናይ ምጅተማዕ ቱ ልሸገል ሌከ ወእግል ምጅተማዕ ትሸገል ህሌከ። ኩሉ ህዬ እግል ትትከበቱ ብከ። አነ ለናይ መሀነድ፣ መሀነድ ዲብዬ ምን ወስፈውቱ ለዝያደ እግል ለይወድ ለትረአኒ ምን ህሌ። ሰሚር በርድ ዐለ ለልብሎ ሀለው። እለ ናይ አማን ጠቢዐትከ ሰበት ተ፣ ማ ዲበ ተምሲል ክምሰሉ እግል ትሸቄ ሰበት ዐለት እግለ ለተምሲል እበ ትበርድ ዐልከ? ለባዝሐ አዳም ምን ልብለኒ፣ እንተ ሚ ቱ እግልሚ መስክን ህሌከ? ክምሰል እሊ እንዴ ለህድዱከ እግልሚ ትም ትብል? ሀ? ክምሰለ እንተ ሚ ጋብእ እንተ? ዐሌከ እለ ደንባይ ክምሰል እለ ህገ እንዴ ለታጌከ፣ እለ ወእለ ወእለ ኢበልስ ቱ? ኢትከይዱኒ? ፌሩዘ እግልሚ ተትሓሌከ ህሌት? እግልሚ ትም ትብል ምነ ህሌከ? ጅስ ኢትብላኒ፣ ገሌ ኢትብላኒ ልብሉኒ፣ የመ ለቡ አዳም ሀለው። ለእኑ ለብነ ለናየ ተ ፍልም ኢለአሙራኒ ህቶም፣ አፎ ይሐፋንከ፣ አፎ ይበአስከ፣ በአስ ያብዝሐከ፣ እሎም እሊ ልብሉኒ። ላኪን አነ ሚ ቱ፣ አነ ምን ጠቢዐቼ፣ አወል ክም ለይቀዌከ ዓይለት ዐብደርሕማን መራ ዓይለ ለህይተ መረብያተ ምን አወለ። ለእኑ ረአየ እምነ አወል በክት ኢወዴናኒ፣ ሰብ በክት ኢገብአነ፣ አሰልፍ አቡነ ጌሰ ምንእነ። አቡናመ ሐቆ ረሐመ አለ ይርሐሙ፣ ማል ለማል እግል ለአቡነ ሸጊ ዐለ ኢጸንሔናኒ። እት ምግብ ገሌ ገሌ እቡ ባደ ምንእነ። ምስል እሊ ሄኒ ምስለ ሞት ናይ አቡነ ወለ ማል ለበደ ናይ አቡነ ምስሉ እምናመ ዓፍየት ኢትረክበትኒ። እምነ ክመ ለርኤኩም እብ ሕማም ናይ ሹከሪ ወናይ ዳቀት እቡ መረ ተለሐመት። ሕነ እግል እሊ ሹከሪ ክም አዳመ እብ ገበይ እግል ተሕዬ ከኒነ ነባልዓት እግለ ምን እንታብዕ ወምን እንሳርየ ሐርቴኑ ለአከ ሕማም ሄኒ ትወሰከ ዲብነ። እምነ ዲብ ሐንገለ ቅደት ጸንሐት። ሕና ዲብ እተ ሕማም ለህይ ምን እምብል እሊ ሕማም እሊ ወሰኬነ። ረአይ ለበክት ለእግልነ ለሳድፍ ለሀለ ለመናበሮ ለናይነ እክለ ክም ክብድት ህሌት ረአየ። አሃ፣ እሊ መጃል እሊ እብለ መረ ከብደ ዲብነ። እሊ ተሀሌነ ካልእ መጃል አነ ክም ሻብ፣ ክም ስናቼ፣ ክም ሐውዬ እግል እፈቴ መሰልየቱ እሊ ብዬ። ላኪን እተ ፍቲ ለናየ ህኒ አነ እግል ሳሚ ፈቴኩ። ሳሚ ህኒ አቡሃ ምስል ናይለ ዓይለት እበ ኢፋመት ገበይ አከር ጻብጥ ጸንሐ። ከእግል ሳሚ እግልዬ ኢሀይባኒ ለርኤኩም ተ መራት እግልዬ ለአቢኒ ለዐለ። አነ እብለ ለወለት ለእግለ ፈቴኮ አቡሃ ለእቤኒ፣ እብለ ሕግላን ናይ ዋልዳይ፣ ከሕግላን ናይ ዋልደይት፣ ከሕግላን ናይ ማል፣ እብለ ሄነ ሑዬ ካልድ ወኑረ ሕቼ ክሎም እግልዬ ተ ለገንሖ። አነ እዘ ክሉ እሊ ትረአሸ ጽዑኑት እንቱ፣ አነ ነሓርዬ እነ ነፍሐኮ፣ እነ ሐፎንኮ እግል እትበአስ ኢገብእኒ። አነ ቱ ምን እቤ፣ እሊ ትሕትነ እነ ወዴኮ ለእገይስ አዳም አነ። ከላመ ዳይሬክተር ተይ ብናመ እግለ ሀይብነ ዐለ ወአናመ በረትኮ ዲበ ክም ህቶም ለልብሉኒ ተዐለው። ሊኮ ክም ጠቢዐት አነ ናየ ብሩድ ኢፈቴኒ። አነ ክም ደስ ለልብለኒ ጋብአት እየ ምን ገብእ አካን ናይ ካልድ እግል እሽቄ ደስ ልብለኒ ዐለ። ለእኑ እግል እምከር እፈቴ እግል ህይ ሰበት እሊ ወድ። የም ዐብደለ? ያላን ዐብደለ። ወላሂ ደንባይ ለሰሜኑ አፍግር ምን ትብል እሊ። አረ ጠቅበብ ከዚህ ያኹ። ልሰዕ፣ ልሰዕ። እግል ርኤኩም ቱ በስ። ታብዑኒ ኮይስ። አህለን ወሰህለን። ሪሚዮ ወጁልየት ናይ እሊ ዘመንና ኮፈሌኩም፣ ሰፍለልናኩም። አሰናይ አመርካ ያድነ። አነ ወእንቲ ደለሌ ሻመት ብና ለኢበሌ ልንበርና ወለህሌ። ሐሊብከ እንደ ሰቴከ እንደ ርኤከ ብላ በረ። አወል ግሩሽከ አትያ። አነ ግሩሽከ ሕፉዝ ያነ። ኢቢስ ወትገሰኒ እግልዬ ከስስ። ሸቅልከ ረ። ዲብከ ሕፉዝ ያነ ትቤ። እንተ ያኺ ሓግል ልኩፍ። ደንባይ፣ ምን ትብል የትህገያት መአከለ? ሕደግ ሳሚ። እንበል። ያ ሳሚያ፣ አነ ሓግል ምን እብሉ ናያብኩ። እሊ ምሽግል ለሄደ። ደንባይ፣ ሕዱድ ከበታ። ያ ሰላም፣ ሀዚ በጣም ልግሌ። ደምባይ፣ ኬን በሉ፣ ደምባይ። ሸባብ፣ ሚ ፈውደት እሊ? ላኪን ክምሰል እለ ናየ ሰብር ለወደ ኩሉ እሊ ለለሓልፎ ሕዳም ቶም። ለባዝሐ አዳም እብ አትቃራጭ እግል ሐጫር ገበይ እነ ናስአ ዕዲ እግል ሊበል ተ ለልሐስብ እትሊ ወቅት እሊ። አነ ላኪን መሳልል ብዙሕ ዐለ፣ ከትትዐወት ገብአከ እንገብእ፣ አካን እግል ትብጸሕ ገብአከ እንገብእ፣ እሊ መሳልል እሊ ክመ ለፍልም ሸርሕ ዐለት፣ እክለ ሐቴ ሳደፈተካከ ትፍተሐ ትጀርብ ዲብከ። ካነ በለስኮ እግሎም እግል ኢበለ፣ እግል እሎም ሰብር ለወዱ በለስኮ እግሎም እግል ኢበለ ቀድር። መውህበትከ እብ ካምል አክተሸፍክወ ትብል፣ ወተምሲል ሄነ እግል ትዋስሉ በርናምጅ ብከ? ወላሂ እንሻአላህ፣ አነ ክም ሰሚር እለ ለሓልፈት ክም መድረሰት፣ ጠብ ሄነ ክም ደረሳይ ለዐልኮ ዲባት እግል ኢበለ ቀድር። ምን አዘው ግረ ላኪን እንሻአላህ እብ ቅድረቼ ምን እለ ወለዐል እግል እሽቄ በርናምጅ ብዬ። ሰሚር፣ ህም ሰላምከ ተአጸግበነ። ርድ ናጋለ ዮም አብሽርከ። ቤን እግል እልመድ እንዴ እቤት። አነ ወእንተ ምስል እግል ንንበር ረቢ ሰበት ኢፈተያ፣ ሻምነ ዐደድ ለእለቡ መሻክል ረክበ። ላኪን ሐቴ ሰኣል እግል እስእለክ። አነ እግልክ ምን እፈቴ ሚ ጀሪመት ወዴኮ? ኢፈሀምኮከ ሰሚር። እግል ትፍተአኒ ባባት ልቤን ወሸፈት ሐቆ እግልከ ማሚ። ሰሚር፣ መሀነድ ናይ ዐድናቱ ለልብሉከ ብዝሓም ቶም። እሰውቱ ዝያደ ለረይሐከ፣ መሀነድ ዲብከ ሰበት ሰመዉ፣ መእግልከ ዲብ መሀነድ ሰበት ሰመውከ? ሀል ክሎም ናይ ሴምዐት ትግረይት ወለፍልም ልታብዕ ለዐለው አወል ሹክረን እግል ኢበሎም ሐዜ። አዳም ለእሉ ታብዕ እት ሀለ እብ ለትፈናታቱ ለሸርሐከ። ገሌሁ መራቱ ለፈቴከ፣ ገሌሁ ሄኒ ሽዋያቱ ለፈቴከ፣ ገሌሁ ሄኒ ለለአቤካመ ሀለ። ለእሉ ናይ ምጅተማዕ ትልሸገል ህሌከ ወእግል ምጅተማዕ ትሸገል ህሌከ። ኩሉ ህይ እግል ትትከበቱ ብከ። አነ ለናይ መሀነድ፣ መሀነድ ዲብዬ ምን ወስፈውቱ ለዝያደ እግል ለይወድ ለትረይሐኒ ምን ህሌ። ፌሩዝ፣ ፌሩዝ፣ እንቲመ ሐዳስ መመስለት እንቲ። እሊ ፍልም ክም አዳም ከእንደ ትርእየ፣ ክም ከለሰት ምስል አዳም ከእንደ ትርእየ፣ ፌሩዝ ከፎ ሸቂት ትብሊ? ለሸዐብ ሄኒ ከፎ ትከበቴኪ? ሚ ረአይ ለሀይበኪ? ሰሮም ፈቱኒ ወሰሮም ሄኒ ክም ግቲደ ዐለ እግልኪን ልብሉኒ፣ ላኪን ለተምሲል ህታታ ላዝም ተክልትያ ፌሩዝ ታካነተ ፍትነት ናያቱ ወሸር ናያቱ ፍቲ ተሐዘሌት ወሻም ተሐዘሌት። ላዝም ቱ እብ ሸረ እግል ትምጽኡ ለሰሚር ማለት ቱ። አዜ ሰሮም ፈቱኒ ወሰሮም ሄኒ ለአብዋ፣ እግል ፌሩዝ ለአብዋ። ሰሚር፣ ፈኪ እት ልብከ ልትጽበጥ እግልዬ እንዲኢኮን፣ ማሌ እግል ትብለስ እግልዬ ኢሐዜ። ፈኪ ኩል ዶል እት ፎቃዬ እግል እርፍዖቱ። ማልክ ላኪን ቤነ ዮም ወፋንጋቱ። ፈኪ እት ልብከ እንዲኢኮን ፎቃይከ እግል ትርፍዖ ኢሐዜ። ገሌሁ መሻክል ሀላ እት ዋቅዕ፣ ለጠባይዕነ ለንገልድ ዲቡ፣ በህለት፣ እብ ሐሩቀት ለንወድዩ ብዙሕ ሓጃት ሀላ። ክምሰል መስል መሻክል ምን ሳድፈኪ፣ እሊ ፌሩዝ ወድዩ ለዐለት ወወዴኪዩ ወገለድኪ ዐልኪ እተ ዋቅዕ? እብል አነ መሰልኩ ኢበል ቀድር፣ ላኪን መብዝሑ እግል ሸዐብ ለመልስ። ሙነ፣ እግል አዋልድ አንሳት ፍንቱይ፣ መውህበት ናይ ተምሲል ለበን፣ እግል ዐቦት ህግየ ትግረይት እት መጃል ፈን፣ ብዛት እት መጃል ተምሲል እግል ልክደማ ለቀድረ አዋልድ አንሳት ፋግራት ሊ ሀለያ፣ ሚ ወቤልኬን ብለ መናሰበት? ወላሂ፣ አይ መውህበት እግል ትፍገር እት ጋት ምን ገብእ፣ ሰልፍ እብ ዋልዴን ተአነብት። ዋልዴን ለመውህበትከ ለአምሮ እግልከ ገብአው ምን ገብእ፣ ወንየትከ ለአምሮ ገብአው ምን ገብእ፣ እግል ልሰጅዑከ ቦም። ፈአዋልድ ጠብዓን ክማ ለቤልኪሁ ዲብ ህግየ ትግረይት ሙመስሊን ሑዳም ህሌነ። ፈመውህበት ህሌት እግለን ምን ገብእ ሰልፍ ለዋልዴነን እግል ልስደወን ቦም በህለት ቱ። ፈን ሄኒ ረኤናሁ ምን ገብእ ክም አይ መጃል ቱ፣ ክም አይ መጃል፣ ሸረፍከ ነጽበጥከ ለትሸቅዩ ሽቁል ቱ። የምክን ብዕድ ሱረት ለንስኡ ብዝሓም ህለው። ምራየት ናይ ሙጅተማዕ ሰበት ቱ ፈን፣ እበ ትትቀደረናተ ሕነ ለመውህበት ለበን አዋልድ አንሳት እግል ነአፍግረን ብና። ወእግል ንስደየን ብና እብል፣ እግልሚ ሽውያ ጭቁጣት ሀላ ዲብ አዋልድ አንሳት። ፈእሊ ጭቁጣት እሊ እንዴ ትወርካ በህለት ቱ፣ መውህበት ህሌት እግለን ምን ገብእ እግል ለአፍግራሁ በን። ወዋልዴነን ህይ ምን ለዐል ኩሉ እግል ልስደወን ቦም፣ ወሙጅተማዕ እብ ዓመት በህለት ቱ እግል ልስደየን ቡ። ክም አይ ፈን፣ ክም አይ ሽቁል ሰበት ቱ እግል ልስደወን ቦም ወእግል ለአፍጉረን ቦም እብል አነ። ወመውህበት ለህሌት እግለን ሄኒ ኖሰን ማ ክና ንየት ብየ እንዴ ቤለያ እግል ልትሃገየ በን። እግልሚ ትጨቀጠያ ምን ገብእ ለአዳምመ እግል ለአምረን ኢቀድርኒ። ኑራ፣ መርሐባ። ሰኒ ጸንሐ። አልሐምዱሊላህ። ወለት ምን ተህሌት ምስልኪ? እግላ ሳሚያ ወለት አቡዬ ዑስማን ተ። ሰኔት ትጋንሐ። ቀድመ እዬ፣ ቀድመ እተየ። ኢትበል። ትግበአትኪ ለዕን ሰፊሀት። ኢትሕመይኒ ሸአነት ምን እትዋለብ፣ ለዕን ሰፊሀት ተ አደም ትትሐለብ። ግርኦም ሐወጅብኪ ዶል ልትቃለብ፣ አማኑቱ ልብዬ እግል ልትሰአሌ። ቤለ ወድ ጎረት። ለላቱ ወድ ጎረት ኢቤለ ዐለ ለናይ ዑመር ሳልሕ ተሰማ። ሕትኩም እናስ ታጅር ወዕጉል ራክበት ዲብ ህሌት ምን ከልዋ፣ ምግል ትባስሮቱ። ሰኔትነ ብለ ክል ዐነት እንርእያ፣ ጸርነ ልንስአ፣ ኮፈት ከይደሌኩም። ቅስመትነ ለሌት ኢሰረነ። አፎ ኢነአሰብር፣ ነአስብር እብል ህሌኩ አነ። እግል እለ አምክም እብ ሕማም ረአስ ዕሬ ለህሌት ህዬ፣ ኢተሐስቦ ማሚ፣ ምን ገብአ ህሌኩም? አፎ ይሐሰብነ፣ ምን በአምበሌነ? ሐሳያም እንቱም፣ ኩሉ ኩሉ ኢተሐስቦኒ እንቱም። ደሐን ቱ፣ ደሐን። ሐሰይት። ይባ። አነ ዮም ሰልመ ባጽሕ ዐልኮ፣ መስኪነት ሰልመ፣ ስጅን ነብር ህሌት። እንታመ አምከ ማበረት ሰሕለት ተከ ሙሽ? አሹኩም እሙ ሚ ተሐዙ ምነ ህሌኩም? እለ ወለትኩም እምበሌኩም እኪተ ኩሉ ሸሃዳት ተ። ምን ሐሰድ ጠር ሐሰድ ኖስ ለእኪ። እለ ወለት እንተ ወወልኪ አሆ ምን ረአሰ ኢትትከረው። ይባ፣ ናመ ፈትያ ሰልማ ምኒነ ወዐሊ ፈትያ። እሊ ዳይ ለሀ ምራድ ህድይቱ ክም ኢኮ ኩሉ ልሽድ እግለ። ለህዳይ ደሐኑ ገብአ። አዘ ላኪን እግልሚ ወለትክ እንዴ ቤለ ስጅን ፈርድ ዲብ ዐለ። እለ ሓለት እለ ከፎ ትትረየሕ፣ እግል ትውለድ ኢትቀድር ወእግል ተዓቤ። ከአማኑቱ ከማል። እሲት እግል ውላድ ቱ ሚ ትትሀዴ። ከፌ፣ ህዳይ እምበል ምራድ እሊ ቱ ፍገሪቱ። በዲር እንቱም እግል ሳልመ ቀሰብኩም፣ ወአዘ ወድ አቡኩም እግል ሳምየ ቀስብ ህለ። እሊ ላቱኒ ሕቁቅ አንሳይት ኪደቱ፣ ኦሆ አማን ኢተአትሃጉነ። ወላሂ ፊልም ቴራብ መታክል ብዙሕ ዐለት ተይብና፣ መታክል ዲብ አፍላም ብዕድ ዐለ እግል ኢበልቃ፣ ዲብ አነ ሸቂኮ ዲበን ሑዳትመ ምን ገብአ፣ ዲበን ርኢኮ ለዐለ መታክል በዝሕ። እለ ፊልም ቴራብ ኩል ዲብ መዲነት ሰበት ዐለ፣ ኩል አዳም ሻረከ ዲበ። ኩል ሸዐብ ምሴነ ፈጥረ ዲበ። ሕነ ርኤነ ዲበ ሻሸት እንዲኮን፣ ኩሉ ምስል ሸቀ ዲበ። ምነ ነአሻ ዲበ ዐባ፣ ገሌ እብ ማሉ፣ ገሌ እብ ለህበቱ፣ ወገሌ እብ አብያቱ፣ ኩሉ ሰብ ሻረከ ዲበ። ብዙሕ መታክል ይዐለ ዲባኒ ወመስከንመ ህይ ማሻአላህ። ግሩር ኢግስና ዲብ መዲነት ሰበት ዐለ፣ መታክል ብዙሕ ይርኤናን አልሐምዱሊላህ። ወላሂ ሲቻለ ለልትዘከረኒ ምን ሀለ ሐቴ አምዕል እንረአ ዲብ ህሌነ፣ ዲብ ቤት ተለፈዝዮን እንረአ ዲብ ህሌነ፣ ሓድስ ናይለ መኪነት ሐቆ ሳደፈ ወልዬ ወድ 5 ሰነት ገብእ። መረ በከ። ሚ ቤልኩ፣ ያ ጋረቤት አቡዬ ቤለ፣ መረ አምረረ ዲበ ቤት። ወኸላስ፣ ጀማዐት አርቴኒ ለሐሰቱ ወአቡከ ኢኮን ብዕድ አቡከ ሊከ ምስልከ ወገሌ ቤለው ከአትሀደው። ነአመን መረ ትለለ ኢገብአ። አሲቸ ላኪን በዲር ዲብ ናይ መድረሰት ዲብ ህሌና፣ ዲብ ናይ ሀመማት እንሸቀት ህሌነ፣ ተምሲል እሸቀ ሰበት ዐልኮ፣ ወላ ሐበት ዓዲ ገንሐቱ ብዙሕ የአሻቀለያኒ ሐሳብ በደል ይወደት አብሽርካ። ላኪን ሚ ትብለኒ ዐለት፣ ሚ ቱ ህገግት አውሕድ ዐልከ። አፎ ምን እለ ትግረ ዋስዐት፣ ምን እለ ትግረ ጥዕም፣ አፎ አብዘሐከ፣ እለ በሊስ ግልሚ አትሐጨርከው፣ አፎ ይወሱክ ትብለኒ ዐለት። ፌሩዘ። መርሐባ ሰሚር። አኽባር? ዲብ ሐቴ አካን ለትገሰና ንትሃጀክ። ኸላስ። እንተ ምሸምከ ምን ተረዌኒ፣ እምከ እግል ትሰረ ለትቀደረኒ እግል ኢዴቱ። ሀዌ ተአምር ማሚ። እት ካርጅ ለከፈ ማል ወአምር ብዲቡ። ወአናማ ህዬ ለከፈ ርዝቅ ብዬ። አነ ሻም በዲር አስአልኮኪ ተ። እንተ እዘ መሕገዜ ትመዝምዜኒ። በዲር ሐው ንግበእ ሙሽ እምቤ? እንተ እዘ ለማል ዐደድ ቅድረቼ እብ ሰልፍየት ሀቢኒ ቱ። አነ ሄነ እብ ዶሉ እፈዴኪ ቱ። እግለ ሐስበተ እግልዬ ለህሌኪ ሰደይት ሄኒ ናይ አማን እብ ልብዬ ሐምደኪ። ምናተ ፌሩዝ ሻም ሰልፍየት የለቡ። ሰሚር፣ ማለ እግል ርሔ ሐቆ ኢገብአ እግለ ሚ እግል ልግበእ ቱ? ፌሩዝ፣ እንቲ በአማን ትፈቴኒ? ሚ ማለትካ ቱ? አነ ናይ አማን እፈቴከ። ሐቆ ትፈቴኒ አፎ ኢትሳዕዲኒ? ሰሚር፣ ስደየኒ እግል እስቴከ። አይዋ፣ ዲብ ህዳይ ቱ። አዜ ቅሩብ ህዳይ ዐለ እግልነ፣ ዲቡ ጌሳም ዐልነ። ሐቴ እሲተ ቤተኒ። ወእንቲ ቤተኒ ሚ ገአኪ ለወለት እንደ ባከ እሲት ረሕመ ግላኒ ቤተኒ። ኢተሐድግ ሰሚር ገሚ ሐደግኪዩ። እብ ሰላዲ ወጎለ መለ አጀኒት ብዝሓም ዐለው ማሚ ከረ ጣህር ህቱ እብ ዐረብየቱ ወደንባይባ ምን ገብእ እሊ ፍትነቱ ምስልኪ ወናሰባ ልብሉ። አዜ ሚ ጊባላ ያምረ አነ ቤኮላ ለእንቲት ቤተኒ። እስትፈት መርየም ዐለት ምስልነ፣ መርየም እሙ ግሰሚር በህለቱ። አይ ወህታታ ወልየ ተዐዝብ ህሌት ቤለተ። ግኒት ዐለ በህል። ወላሂ አወል ፍልም እነ ትገሴካ ከኤዲት እነ ገብአት፣ ኩሉ እነ ታማት ከዲብ ኤሪቲቪ እነ ቃርበት ዶል ትርእያ መረ ቀላል ቱ ለአዳም ለልርእያ። ላኪን ዲበ ዲሽ ለኢመጽእ፣ ዲበ ምስኮት ናይ ኤሪቲቪ ለኢመጽእ ሓጃት ለእንተ ለሸጉዩ ለህሌከ። ሸግት ህሌከ መረ ተዐብተ። ከም ዶል ሰውር፣ ከም ዶል ገሌ ከርብ ምንከ፣ ገሌ ሰነ ምንከ፣ ገሌ ሶት ልትሓበር እቱ መረ ትትዕብ ሸግት ህሌከ። ከአነ ዲብ እለ ሐተ ለተአዘክረኒ ምን ህሌት ሐተ መረት ዲብ አካን ተስዊር እት ሕነ አነ ወሳምየ እንስእል ዐልነ። እንስእል እት ህሌነ መረ ለቦርሽን ለእግለ ወደዐነ ክብድት ዐለት። ናይ ላሊ ሽቅነ ብዙሕ ዐለ፣ አነ ኢገንሐክወ ወህተ ኢገንሐተ። ኸላስ እት ለካን ሳዐት ወሰር ወለ ክልኤ ሰዓት ክምሰል እለ ሰአልናሀ። አዜ ኩሎም ዘህጀው፣ ጅማዐት ዳይሬክተራት ህለው፣ ስእለ ኩሎም ዘህጀው። አነ ከማን መረ ዘህጅኩ። ኸላስ ዘህጃን እት አነ በስ አዳም ኩሉ ዐቅሉ ጻበዩ። አነ በለስኩ ሐቆሀ ሳምየ ሽዋየ ዘህጀት ኢታመ። ክእነ ሐቆ ዘህጅነ አነ ሄኒ ኩብ ቤልኮ ወጊስኮ ምኖም። ኢትፈህሜኒ፣ ኮ ግስኮ ኮ ለወዴኮ ሐባት መፈህሜተኒ አለቡ። ወሰዓት ፋዱስ ታምም ዐለ አዳም ኩሉ ለስእሊናት ልትጸበር ለዐለ። ጊስኮ አነ ወሐተ ጋውት ጊስኮ እተ ከፍ ወዴኮ ዓረፍኮ ወሀወ ነስኦኮ ወሐቆ 10 ደቂቀት መጸኮ። ጅማዐት ሚ ቱ፣ ሚ ገብአከ፣ ሚ ሐስለከ፣ ሕሙም ዐልከ፣ ሚ ገብአከ ቤለውኒ። ያ ጅማዐ ቤልኮም፣ አነ እግል እስአል ኢቀድርኒ ቤልኮም። ጀው ኩሉ መናስብኒ ይሀላኒ ቤልኮም። በስ እንደ ሳምሑኒ ተ አነ ገይስ ህሌኮ ቤት እቤልኮም። ወጅማዐት ሚ ገብአ? ሰሮም ዛቱ የምክን ካላት ናይ አርአስ ሳደፈቱ መለ ምን ልብሎ ጀማዐት ዐለው ሐስለ ዲቡ። መለሀየ ጣህር ዲብ ቤት ዐለ፣ መለሀይከ ዮም ክምሰል እሊ ወዴነ ሐቆ ቤለው። ይአደብ አምጸ ሚ ገብአነ ቤለ መረ ሻቀለ ዲብ ቤት። ወኸላስ ሐርና ንሴ እንጃምዕ ተሌነ ሚ ቱ ዮም ሚ ቱ ክእነ ቤለውነ። አልሙም ለዐለ ክሉ ሸርሐኩ እሎም። ህቶምመ ሄኒ ፈሀመውኒ ወለ ክም ከለጥ እንዴ ኢነስኡ እግልዬ አጊድ ፈሀመው እግልዬ። ሰበት እሊ ሀለ ዲብ ሽቅል ለሳድፈከ ብዝሕ ሀለ። እሊ በክት እሊ ምን ህኪነ ሐምደኪ። አነ ዮም ለትሩድ ሻምየ እት ሐንተ ምልክ ክምሰል ለእተ ዋደ ህለ። እሊ ሄነ ሐያት ዋልደይቼ ምን ለዐል ኩሉ ሰበት እርእያ። ላኪን ለልሓይ ወለለመይት ረቢ ቱ። እሊ ወድዩ እግልዬ ለህሌኪ እስክ አካኑ ኢበጽሐየ ሐቴ ክምሰል ኢትጀበር እግል እስእለኪ ሐዜ። አድግ ወእሽፈግ ህዬ ማልክ እግል እብለሱ ቡ። ሰሚር፣ ሕሙም እንደ እንተ እግል ስራይ ለትደፍዕ ግሩሽ፣ እብ መስለሐትከ ሰበት ቱ ለትፈደዩ አለብዬ። አነ ማዮ ምን ሕማም ስሪት ህሌኮ። ግረ እለ እብ ሰፍሬት ዋልዴትከ ሌጠ ተሐስብ። አነማ ምሴ ሐድ 150 አልፍ ለሀበካቱ። ኢከፈ ምን ትብል ህዬ፣ እስእለኒ። ምስል ህሌነ። ሰዓት 7 ወሰዓት 6 ቱ እንገይስ ሐና፣ ሰዓት 7 ወገሌ ደሐን ምጽእ ብህልና ዐላ። ዐረብየት ተአከረት ምን የብላ፣ ወለ ንሳፈት ሄነ ስክ አካና ሸቁል ሄኒ ረያምታ። አዜ ብሊ እትሳላት ወዲበ እተ ህሌክ ተአከርክ ልብሎኒ፣ ወአነ ብላ ዐረብየት ነድአነ ዲብክ ቤለውኒ፣ ወአነ ጸበር ዐልኮ። ካብለ ለዐረብየት ተአከረት ምንዬ፣ ወብላ፣ አልሙሂም ባህደለት ዐለት ለአምዕል ለሃ። ኮዋቴ ኳዛት ይትፋሜኒ ለናይ ያሲን ሱረት ባለቱ፣ ገሌ ምና ፍንቱይ እሊታት እትዘከር እንዴኮ፣ ለበዝሐ ግሩም ተዐላ ዲብ መዲነት ገብአቱ ራሐት ካምለት ዐለት ዲቡ ባለቱ። መርሐባ። የቢቢያን ሳሚ፣ አዜመ እምበል ስግየ ሙሽክለት የለቡ። አነ ወእንተ ኢምን እናተ ለዲብ መልህይ ካይናለ። ከያነት ህሌት እንዴ ልብለ ዶል ዳግመ እግልዬ አምን ይዐልኮኒ። ዮም ላኪን አመንኮ። ሰሚር። ሰሚር፣ ስምዐኒ ሰሚር። ወሕሴን ለክላፍ ሰኒ ኢኮን። ለጎማት ላኪን ለሐይሰ አለቡ። ብዛት እሊ ህዳይ ሰበት ገብአ፣ ተሐይስ ሐማቅ እግል ቲበል ዲብ ላዝም ቱ። ደሐን ተዕብህ ታቲ። እግል አስአለከ ምነ ለሐዜኮ፣ ሳምየ ኖሰ እብሊ ህዳይ እሊ ራድየት ተ? ሰኒ ኖሱ ቱ ዓፈ። አነ ምነ ሑብ ለሐል ወድየ ሐተ ለዜድኮ አለቡ። ከአዜ ለሜክራይ እንዴ ገብእ፣ እንዴ ትመከረ ዲብ መዓለ ለልዕል ተዓቅል ለልትበህል። አውድ እንተ ስምዐኒ፣ ስምዐኒ። ዲብ ቀልብ ሰሚር ህላ ሸይ ከፎ ተአምሩ? እት ፍንጌለ ፍንጨገር ለከ ህሌኮ? አና እት ቀደም ሰሚር እብለ ሰበት ህሌኮ፣ ሐቆ ምን ቀልቡ በረ ገብአት፣ ዐዋል ብርስ ዴኮ። አና ሰሚር። ሰሚር፣ ክም ረትዐከ ከየንከ ዲቤ፣ ክም መስለከ ይዐልኮ። ገቡነትነ ሰበት ገብአት ሰላም ንትበህል ዐልነ። ሐሰ ጋሚን ዶታይ እንተ። በዐል መን ተ ከምስል ወለቼ ትትባጠር? አቡ ዑስማን፣ እት ሕዱድኩም ብጠሩ። ሓግል እብ ሕግላኑ ወታጅር እብ ተጃረቱ ለልትወለድ አለቡ። ክናመ ውላድ ሰዕ ሸርሕነ መስለኒ። እለ እድንየ ህዬ ብዞሕ ኢትሰሐቆ እለ። ያ ትትፋረደኒ፣ ኢትትፋረደኒ አነ። እግል ሐምዶም ለፈቴ ሰልፍ ዋልዴንዬ እግል ሐምድ ፈቴ፣ እግልሚ ለመውህበት ናየ አው ሄኒ ለንየት ናየ እንደ አመረው ሕርየት እብ ሂበቶም እግል ሐምዶም እፈቴ። ምኑ እንደ አትሌኮ መሻቂቼ ምን ንእሼ እትሊ መጃል እሊ እግል ዕበ ለሰደውኒ፣ ኬትበት ልግብኦ፣ ዳይሬክተራት ልግብኦ፣ ሙመስሊን እግል ሐምዶም እፈቴ በህለቱ። ምኑ እንደ አትሌኮ ሸዐብ ከረን ኩላ ለትትሐዘ ሰዳይት ወዱ እግልነ ሰበት ዐለው፣ ሳዕዱነ ሰበት ዐለው፣ እላ መናሰበት እግል ሐምዶም እፈቴ። ወጅዋ ዐድ ወበራ እንደ ገብአው ሄን ተስጂዕ ለወዱ እግልና፣ እብ ሸክስየ እንደ ረክበው ቱ ወለ እብ ተለፎን እንደ አተሰለው፣ ግሩም ገይሶ ህሌኩም፣ አብሽርኩም ጀፈርኩም ህሌና ለልብሉና ከማን ብዝሓም ቶም። ፈእብለ መናሰበት እላ እግል ኩሎም እግል ሐምዶም እፈቴ። አነ ኖሼ ክምነ ከምሰልሆም፣ ለሙመስሊን በዲር ምን ረዪም ሬም ዐልኮ፣ ወሐሬማ ምስዮም ወርድ ምስዮም ሸቄ ህሌኮ። ዮም ህዬኒ አነ ገዲም እንዴ ገአኮ ከዲቦም ረአይ እግል ሀብ፣ ለሐበት፣ እሎም። ንየት ሐቆ ህሌት፣ ንየት ሐቆ ህሌት ወበርናምጅ ሐቆ ግስከ ኩሉ ልትበጸሕ። ሙመስሊን ደሐን ቶም፣ ሙመስሊን ያኒ ገዳይም ብዝሓም ሀለው። ህቶም ሰበት አብሽርኩም ቤለውነ ሕነ ዲለ በጽሐነ። ሕናመ እግል እሎም መጽኦ ህለው አሰርነ አብሽርኩም። ወሐዳይስ ኢኮን እንዲ ሽቁል ሐቆ ርኢካም ማሻአላህ ዛቱ ለጀዲድ ምን ለዐለ ገዲም እግል ሽቀ ቀድር። ሸቀ ወአርአውነ ብዝሓም ህለው። ሙመስሊን ማሻአላህ ብዝሓም ፋርያም ህለው ናይሽ ጀዳይድ በለት። ከረን ሸቂና ፍልም ብዝሓም ሐዳይስ ብዲበ፣ ደዓም ሸቂና ዐና ናይ ሮረ ዲብ ነቅፋ ብዝሓም ሀለው። አይወ፣ ዲብ ሮራ ባለቱ። ከመመስሊን ሰነት ሰነት ፍልም ሐዳስ ምን ገብእ ሐዲስ ሙመስል ሀላ። ሰነት ሐዲስ እቱ ገዲም ተወሰሩ። ማሻአላህ ሙመስሊን፣ ዮም ሕድት ይህሌትኒ፣ አብሽርኩም እብሎም። ከማ እግል አብሽርከ ልብሉነ ዐለው ወንሳ ዜማ አብሽርከ ተትሐዜኒ እግልዬማ ወእግሎም ህያን አብሽርኩም እብሎም። ከምሁ ቱ ለተጠውር እብ ንእሽ ንእሽ ቱ። ከእግል እቅተለከ መጽእ። እቶም ሓያም ቱ አነ አምር ህሌኮ። እብ ሐሰት ጀላብ ሰሚር ክመ እንፈርሀ ለሌነ ኢደን ቤላቱ። ሀለ ደንባይ። መን እብ ሐንገል ለእተ ዲበ። እለ ኩለ እብ ሐሰት ሊበለ ቀድር። ሐሬ ህዬ መለህዮት ናይ እሎም ክልኦት ከረን ኩለ ትሽድድ ተ። ሰሚር፣ ምን ተሐዘ መጽአከ ሰሚር? ሰሚር፣ ሐሳብ ከብዬ ሰሚር። ሳሚ፣ ሻሚ ኢከለስኮ እበ መጽአክ። ሰብ እንቲ ናዬ እንቲ፣ ገልቤት ጋበት እንቲ። ሰሚር፣ አነ በዲር እንዴ ክም እንዴ መሐር ናይከ እግል ትሌኮን ሐቆ ክል ሕናለ። ሰሚር፣ ሐሰብ ከዘት ለአዳም ረኤነ ምን ገግሌ ሰኒ ኮም እግልከ ጊስ። ክለ ሞት ለመይት አለቡኒ። አብሽርኪ ኢትፍርሂ። አነ ህዬ ዮም ለእግለ ማጽእ ህሌኮ፣ እብ አማን ከላስ ሻምዬ አክለስኪ ምኑ እግል እትለ ማጽእ ህሌኮ ሳሚ። ለእምበሌኪ ምስል ብዕደት አንሳይት ኢትዐሸል እንዴ ትበለ መሐለት ንሳልዬ፣ ወእምበሌኪ አካን ብዕድ ለአለበ ልብዬ፣ ዮም ግድም በነ ትፈተኒ። ላኪን ሳሚ፣ አነ እግል አግኒ እብ ምሳልኪ በሌኒ ተ፣ ከላስ ምን ሻምዬ አትመምኪ በህለት ቱ? አትመምኪ ከላስ? ሳሚ፣ እብ ምሳልኪ በሌኒ ተ። እምበል ሴፈ ዲብ ሰቦት ተሐድጌኒ ሰበት ህሌኪ፣ መስተይ ምን ገብእዬ እንዴ ቤልኮ ትሰም። ሰላም ሰላም። ቤትማ በያል ትበግልክ። ወላሂ አወል አነ ክሎም መልህያምዬ ዲብ እለ ፍልም ለዐለው ምነን አሾ ምስክ ለዐብየሆም ምን ዳይሬክተር እንዴ አንበትከ መናጀር ክሎም አወል እግል ሐምዶም ሐዜ። ክሎም ሳዐደውና፣ ገበይ አርአውና። እብ ፍንቲት መሐመድ ወድ እብርሂም ገዲም ተዋሳይ ላሊ እስክ ሰዓት 12 እንሰክብ ይዐልናኒ። መክረኒ ዋልነ እድሪስ እሊ ከራስ ልዕበ ዲብከ አምዕል ከተከልሱ ቱ ኢትፍረህ ምኑ ልብለና ዐለ። መራ ተሰጃዕነ ለዐለ። በዳመ ክሎም እግል ሐምዶም ፈቴ ፍንቲት እምና ለዐለት መርየም ሳልም ውላጄ ደሐን መጽአኩም መራ ቱ ለገበይ ተሐብረና ለዐለት ወርሕብት እብነ ዐለት። ወክሎም ዳይሬክተር መሐመድ ዳፍላ፣ መሐመድ ኑር እድሪስ፣ ወድ ሐሰብ፣ ክሎም እግል ሐምዶም ሐዜ እግልነ ገበይ ለአጽበጠው። ወእተ ክምሰልሁመ ዲብ ዐድነ ለህለው መስኔ ዐብዱ እብራሂም ወዲኒ መራ ቱ አብሽርካ ኢትሕመቅ እብልነ ትብል ዐልከ ትጠወር ቱ ልብለነ ዐለ። እግል ሐምዱ እፈቴ ቱመ እብ ክሉ ሳዐዴኒ፣ እብ ማል ልግባእ፣ እብ ደገፍ ናይ ረአይ ልግባእ፣ እብ ክሉ መጦርየ ለባጥራት። ትብለ ለህሌከ፣ እብ ዕንታቱ እንዴ ልርአኮ ልትአሰር ገብአ። በስ እንዴ ዛበጥነው ዕያደት ከም ለአተው እንዴ። ናፍዕ ስምዐኒ፣ ሕነ ሐቲ ጀሪመት እንወዴ፣ ወለጀሪመት ህዬ ሰሚር ክም ወዴነ አቀርባ። እስክ ቱ ልትመርመር፣ እስክ ቱ ልትጫሬ፣ ለህዳይ ግሩም ነሓልፍ፣ ወለ ኬፍ? ወላሂ ተማም ፍክረ ጀሚለ። ስምዐኒ ደንባይ፣ እሊ ሕሳብ ጎከ ናመ ኢቱ፣ ላኪን እብ ከፎ። መሻክል አለቡኒ፣ አና ሐተ ፍክረት ሓስብ ህሌኮ። አይወ። አህለን፣ አወል ኼር፣ እብ ኬሩ። ማ ዐሌከ ለዮመተ ምስልና ሐጀ ባርደ ስተ። ነብር ኤከ ዮመተ ምስልና ትደረብ። ሐዜን። ላ፣ አወል ኼር። ሐዜን። ማ ዐሌከ ላ። ሐዜን። ሐዜን። ፍጠኖ፣ አነ ደንባይ አነ። ወደንባይ ግባእ ወቀራን ፍገር እብለከ ህሌኮ። ፍገር። ሰላም ዐለይኩም። ነፍስ ወተዐለ ከይድስ። ሓይሳም ሓይሳት መተቅብለትነ እግል ዮም ለተሀይቤኔቱ ወክድ ዲብ ኢልታም ሀለ፣ ክመ ትታብዑ ለጸንሐኩም ምስል ሙመስሊን ፊልም ቴራብ ለወዴናሀ መቃበለት ዲብ ኢልታመት ህሌት። እብ ስሜቶም ከምሰልሁመ እብ ስሜት መሰውር ናይ እሊ በርናምጅ ሓምድ መሐመድ ከምሰልሁመ ሙንታጅ ወመመቅረሓይ በርናምጅ ዝሕረት መሐመድ ጅምዕ መሐመድ ዕመር እብ ስሜት ኩሎም እግለ መታብዓትኩም ሐምድ። ምስልኩም ለአምሴኮም ሰሐፍየት ሙነ ሓምድ ዐሊ አነ። መጽእ ለሀለ ሳምን እብ ብዕድ በርናምጅ ለትዋጅሀነ። አስኩ ደሐን ወሰላም እግል ክልነ።